ବାପା। ହଁ। ମାଉଁ। ମାଉଁ? ହଁ। ଭାତ ଖାଇବୁ? ହଁ। କାଣା କାଣା ଖାଇବୁ ଟିକେ କହିଦେ ତ। ଭୂତ। ଭୂତ? ହଁ। କାଇଁ ଯେ ଭୂତ? ହେରେ। ହେନେ ଅଛେ? ହଁ। ନାଇଁ ନ। ନାଇଁ ନ। ତୁଇ କାଇନା କାଇନା ଖାଇବୁ ଟିକେ କହିଦେ। ଭୂତ। ଭୂତ ଅଛେ? ହଁ। କେନେ ଗୋ? ହେନେ। ନାଇଁ ନ ହେନେ ଭୂତ। ନାଇଁ ନ। ନାଇଁ ନ। ନାଇଁ ନ। ନାଇଁ ନ। ଇଛା। ଖା। ଇଛା। କହ। ବାପା। ଓ। ବି, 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 ବି। କେନେ, କେନେ ବୁଝା? ଇନେ। ଇନେ? ହଁ। କାଇଁ ଯେ ବୁଝା ବି? ଇନେ। ହଁ। ବି, ଇନେ। କେନେ? ଇନେ। ଇନେ ବି ବୁଇ? ଇନେ। ହେନେ ବି? ହଁ। ହଉ। ବାପା। ହଁ। ଭୂତ। କାଇଁ ଯେ ଗୋ? ହେଦେ। ନାଇଁ ନ। ନାଇଁ ନ। କାଇଁ ଯେ ଭାତ? କାହିଁକି ଖାଉଛୁ ପୁଅ ଆଲୁ ଭଜା ମାନେ? ଏରେ। ଭାତ ଟିକେ ଖୁଆଇଦେ। ଭାତ ଟିକେ ଖୁଆଇଦେ। ନାଇଁ? କାଇଁ ତୁଇ ନ ଖାଉଛୁ? ବୋଇଲି ନାଇଁ। କୁନ୍ଦୁରୁ ଭଜା। ଭଜା। ହଁ। କୁନ୍ଦୁରୁ ଭଜା। କହିଦେ ଟିକେ। କହିଦେ ପୁଅ। ଖାଉ ଏଟା, ହଁ। ବାଲି। ସାତନ୍ ମାର, ମାର, ସାତନ୍ ମାର। ସାତନ୍ ମାର। ମାରି ସାତନ୍ ଟେ। ଏଇ। ମାଇଲୁ। ସାତନ୍ ଟେ ମାଇଲୁ। ହାଁ? ପିଠା। ପିଠା। ପିଠା ନାଇଁ। ପିଠା। ନାଇଁ, ହବ ନାଇଁ। ତୁ। ହଉ।